ကကုံတော်မြတ်ရင်တော်ပြည်ရှင်ကြီးတော်မှာပြုဖို့အာဇာရိယသရတော်မြတ်ကုံတော်ပြည်ရှင်ကြီးတော်မှာပြုဖို့နမောတသဗဂဝတောအရဟတောသမ္မာသမ္ဗုဒ္ဓသနမောတသဗဂဝတောအရဟတောသမ္မာသမ္ဗုဒ္ဓသနမောတသဗဂဝတောအရဟတောသမ္မာသမ္ဗုဒ္ဓသမာဂရုဏီမာဂရုဏီကောနာသောဗုဒ္ဓောမိဒတုတိတိမာဂရုဏီကောနာသောဓမ္မောမိဒတုတိတိမာဂရုဏီကောနာသောသံဃောမိဒတုတိတိမာဂရုဏီကောကတဲ့တော်ဘုံလုံးကောရောတရသံဃာကရုဏာတညာငါရနာသောလူလူမြမသတ္တဝါပြီနေရရနဘုဂရာကတော်ပြီဘုဒ္ဓနိဗ္ဗာန်သစ္စာတရားယမင်းအရင်တိတိသရဒုံတော်ဝိတောတိသံဃာတဝါယံဒီဘာနိုင်ပြေဒီယံပြေဒီယံတိမေဒီဝိဗရယုမေပတိဇာသမုပ္ပသရဟဒုတိအတိတအတောတဝါကျန်တိယကျန်ငါတပံကက္ကန္တိပတိတံငါဝိနိယာနိတံတိဣဒကိနံနဘာဝမြတ်တို့ဈာန်တော်ပတုလောနောနေသာဓုတတ္တဝဓမ္မဣခေခပိယူရီသာကုတံတုဥဒံဘုဒ္ဓိနေမြဗလံတိနေသောဝေပရဝောသာဓုသာဓုသာဓုအစိဏိယအစိဏိယအစိဏိယဩက